གཟིགས་མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་ད་ལོ་ནང་ཏེ་ནེ་ང་ཏང་ལ་དྭགས་སི་ནང་སྐོར་ཡང་སླེབས་སེ་ཧ་ལམ་ལོ་50་ཆ་ཅེ་ནོག། ཏེ་ནེ་དག་ས་ང་ཞ་ནང་པ་ཞང་ཚེ་རིང་བསམ་འཕེལ་བཞུགས་སེ་ཏེ་ནེ་ཨ་ཞང་ལེ་ཨེགས་MLA་ལེ་བཞུགས་སེ་ནོག། ཏེ་ནེ་ཏེ་མན་པ་ཞང་ལེ་སྔ་མ་ཚང་མ་སང་ང་ལ་ཏེ་ནེ་ཊུ་རིསྚ་ནང་རེལ་ཏེ་ཕྱག་ལས་མཛད་ཀྱག། ད་གོ་མ་གོ་མ་ཏེ་ང་ཏང་1974་རི་སྟིང་ནེ་ནོག། ཁོག་ཤིག་མོལ་ལ་ཞང་ལེ། ག་ས་ནོ་ལེ་ད་ལ་དྭགས་ཊུ་རི་ཛམ་བེད་དེ་སྟིང་ནེ་ཨེ་སམ་པེ་ན་གོ་མ་མ་ནེ་ཊུ་རིསྚ་ནང་ཉམ་པོ་འགྲུལ་ཁན་ཏེ་ནེ་ཏེ་ན་ལ་ཤོ་ཁན་ནི་ཁྲོད་ན་ང་ཅིག་ཅིག་གི་ཤ་ཡི་ཏེ་ཨིན་འགྲོ་ས་མ་རག། 1974་ནང་ཏེ་བོ་ཡུལ་ལི་ཅི་ལོ་ཏེ་ལོའི་མཇུག་མཇུག་ཅིག་ཨིན་ཏེ་གིན་ཊུ་རི་ཛམ་ན་ཏེ་ནེ་ཕལ་ཆེར་ཐག་ཆས། ཏེ་སྟིང་ནེ་ཏེ་ན་ལོ་ད་མང་པོ་མ་འོངས། 40་50་མིན་ནི་ཡོང་ཏིག་མེད་ཟུག་ཤིག་གི། ཏེ་ནེ་ཏེ་སྟིང་ནེ་ཏེ་ཕྱི་རྒྱལ་པ་ཏེ་ཟུག་ད་གོ་མ་ལ་དྭགས་ལ་ཐོངས་སེ་ནོག་པ། ཨིན་ན་ཟོ་ང་ངའི་ཡ་ཟུག་པོ་ལས་པོ་ཨར་ཛི་ནེ་བི་སི་ཡོད་པིན། པོ་ལི་ཊིགས་སི་ནང་ཡོད་པིན། ཅང་པེ་ནེ་ཕི་ཡ་གོ་ཤེས་ཤིག་མེད་པིན། ཏེ་ནེ་ང་མ་ལྡེ་མོ་ཚོར་ད་མ་ནེ་མི་སོ་མ་སོ་མ་ནང་ཏེ་ནེ་ཕྱི་རྒྱལ་ལི་མི་ཚང་མ་ནང་འཛོམས་ཅེས་སི་སྐབས་སུ་འདུག་བསམ་པ་སང་ཏེ་ནེ་ང་ཏེ་ཟུག་ཤིག་ན་ཏེ་ཁ་ཆུལ་པ་ཏེ་ནེ་ཤེས་ཁན་ནི་ཏེ་ཟུག་སོང་པ་སང་ང་ལ་དྭགས་ས་ཕ་རི་ཊུར་ཟེར་ཅིག་ཁ་ཆུལ་ལ་ཨེ་ཇེན་སི་ཆེན་མོ་ཞིག་འདུག། ཊེ་རེ་ཝལ་ཨེ་ཇེན་ཅིག། ཁོང་ངིས་ཏེ་ནེ་ཨི་ཀ་ང་མེ་ནེ་ཇར་ལ་བོས་ལེ། ཀ་ས། 1976་ཅིག་ནེ་ཨིན་ཏིག་ཨིན། ཀ་ས། 76་ན་ཏེ་ནེ་མ་ཧ་ལམ་ཧ་ལམ་ང་87་ཅིག་ཚག་པ། ལོ་ཧ་ལམ་ཧ་ལམ་10་12་མ་13་ཅིག་གི་ཊུ་རིསྚ་ནང་ཉམ་པོ་མ་ནེ་མང་ཆེ་མ་ནེ་གའིཌ་ཅོས་སེ་འགྲུལ་ཏེ་ནེ་ཁོང་ཚང་མ་གའིཌ་ཅོ་ཅེས་པོ་མ་ཚང་མ་སང་ལྡེ་མོ་ཨིན་པིན། ཏེ་ནེ་ཏེ་ཙ་ན་སི་ཊུ་རི་ཛམ་བོ་ནང་དག་ས་ཊུ་རི་ཛམ་ཨིན་ད་ས་ནམ་ཕ་རག་འདུག་འོང་ལེ། ཀ་ས། ཏེ་ཙ་ན་ཕྱི་རྒྱལ་པ་རྐྱང་མ་ནེ་ཡོང་མི་འདུག། མང་ནང་མང་ཤོག་པོ་ཏེ་ནེ་ཁ་ཆུལ་ལ་མི་ལི་ཊན་སི་ཤུ་རུ་ཆེ་ཆ་ཚག་པ། ཏེ་ཙ་ན་3037་38་ཅིག་ཡོང་ཏེ་ཡོད། ཏེ་བོ་མ་མང་པོ་ཨིན་མིན་ཅི་ཟེར་ན་ཁོང་ང་འདུག་སའི་གྲ་སྒྲིག་ནང་ཏེ་ནེ་སྐྱལ་འདྲེན་ནི་གྲ་སྒྲིག་ནང་ཏེ་ཚང་མ་ཏེ་ཙམ་ཞིག་མ་ནེ་ལ་དྭགས་ལ་སྐྱིད་པོ་ཐག་ཅེས་མེད་པིན། ཏེ་ན་ནང་བཞིན་མ་ལྡེ་མོ་ཡོད་པིན། སོང་པ་སང་ཏེ་འགྱུར་བ་མ་ཧྲན་ཏེ་དྲག་པོ་ཨིན་མིན་ཅི་ཟེར་ན་ལ་དྭགས་པ་ཚང་མ་ཏེ་སྟིང་ནེ་ལ་དྭགས་པ་ཚང་མའི་ནང་རང་ནང་རང་ཨིན། ཏེ་ནེ་ཆེ་བ་སྤར་ཅེས་སི་སྐབས་ཤིག་ལྡེ་མོ་ཐོབ། ཏེ་སང་སྔན་ལ་ང་ཏང་ལ་དྭགས་པ་ཉལ་བ་ཅན་ང་ཏང་ཨི་གོ་ལག་ཏེ་ཟུག་ང་ཏང་ཟ་རྒྱུ་མེད་ཁན་ང་ཏང་འཐུང་རྒྱུ་མེད་ཁན་ང་ཏང་ཡུལ་ཐག་རིང་གྲང་མོ་མ་ནེ་ང་ཏང་ཡུལ་བོ་ད་ཅི་མ་ནེ་སྡུག་བསྔལ་ཨིན་ནོག་པ་ཟེར་ཅེན་པ། ཏེ་སྟིང་ནེ་ང་ཏང་ལ་དྭགས་དྲག་པོ་འདུག་ཟེར་ཁན་མ་ནེ་འཛམ་བུ་གླིང་ན་མི་ཡོང་ཅེས་ཤུ་རུ་ཆ་ཚིག་བདེན་པ་ཟེར་ཏེ་ནེ་ལ་དྭགས་སི་མི་མང་སི་ནང་བསམ་ཚུལ་བོ་རང་ནང་རང་ངི་ཆེ་བ་སྐྱེད་ཅེས་ལ་ཚང་མ་སང་ཊུ་རི་ཛམ་མི་ནང་དྲག་པོ་ཅི་སོང་ཟེར་ན་ལ་དྭགས་པ་ཚང་མའི་ཆེ་བ་སྤར་ཅེས་ལ་ལ་དྭགས་པ་ཁོ་རང་ནང་ཁོ་རང་འོ་ང་ཞའང་འགྲིག་ཅེས་ཤིག་ཨིན་ཅ་རག་ཧེ། ཏེ་ནེ་ཅི་ཟེར་ན་འོ་ཏེ་ཊུ་རིསྚ་པ་འོ་ནི་བདེན་པ་ཟེར་ན་ང་རང་རང་ཨི་ཏུ་རག་ཏེ་འོ་རེ་སྐོར་ར་ཁྱེར་ས་ན་པ་མ་ནེ་སྟོབ་སྟོབ་ཟེར་ཏེ་བཱས་པོ་ཚང་མ་འགག་སེ་ན་པ་རི་ཚང་མ་ཨ་ཟུག་ཅོ་རུ་ངེ་ར་ལེ་མ་ནེ་ཀྱང་ཀེམ་ར་ཕིང་སེ་ན་ཚང་མའི་ནག་ཤ་རྒྱབ་ཏེ་གོ་ཅི། What a colorful ཟེར་འདུག་པ་མ་ནེ་ད་ག་ཟུག་རང་དྲག་པོ་ནོག་ཟུག་ད་ནི་ང་རང་ང་ཏང་བསམ་བ་ཅི་འདུག་ཏེ་ནེ་རི་འུ་ནི་ར་ཨ་ཟུག་པོ་མདོག་པོ་མ་ནེ་གཅིག་དང་གཅིག་ག་མ་ནེ་གཅིག་ག་མེད་བཅུག་པ་ང་ཏང་ཁོང་ཟེར་ཏེ་མ་ནེ་པ་ཏ་མ་སོང་། མགོ་ན་ཏེ་ནེ་མགོ་ན་གངས་ཏེ་བར་ཅིག་ག་བྲག་ནག་པོ་རེ་ན་བྲག་སེར་པོ་རེ་ན་པད་མ་རེ་ན་ས་དཀར་པོ་ཡོང་ན་གཙང་པོ་སུ་སང་ས་ཀྱད་པོ་ཁོ་རང་ཅི་ལྡེ་མོ་ནོག་ཟེར་ཏེ་ཧན་ཏང་ཚ་རུ་ག་མ་ན། ཀ་ས། ཅི་སང་ཏེ་ཙ་ན་ང་ཏང་སྐོར་ཡང་སྤེ་ང་ཏང་ཕི་ཡ་ང་ཏང་སྐྱལ་འདྲེན་ནི་ཚིར་ཀ་ཀ་ཡོང་ཅན་ཏེ་ནེ་མང་ཁེ་ཊེ་ཀར་ཡོང་ཅན་ཡ་ཀལ་ཅར་ཊུར་ཡོང། ཊེ་ཀར་ཊེ་ཀིང་ཏ་མ་ནེ་སྟིང་ཅིག་ན་མ་ནེ་ཤུ་རུ་མ་ཆ་ནོག་ལེ། ཀ་ས། ཏེ་ཙ་ན་ཀལ་ཅར་ཊུར་རྐྱང་ནོག་ལེ། ཀ་ས། ཏེ་ཙ་ན་ཁ་ཆུལ་ལ་ཨ་ཟུག་གུ་མི་ལི་ཊན་སི་ཤུ་རུ་མ་ཆ་ཨིན་པིན། ཁ་ཆུལ་ལ་ཊུ་རི་ཛམ་མ་རྒྱལ་ལ་ཡོང་པིན། ཏེ་ནེ་ཁ་ཆུལ་ལ་ཞག་དྲུག་བདུན་ཅིག་འདུག་སེ་ན་ལེ་ཡ་ཞག་དྲུག་བདུན་ཅིག་ ལམ་བརྒྱུད་དེ་ཡོང་སེ་ཏེ་ཨེགས་ཊེན་ཤན་པ་སང་མ་དྲག་པོ་འགྲུལ་ཏེ་འདུག་པ་ཏེ་ཙ་ན། ལེ་ཡ་བན་ཅིག་འཁོར་ཏེ་ན་ཏེ་ནེ་ཟུག་ཆ་ཅེས་པོ་ཅོ་རུག་ཏེའོ་སར་ཀིཊ་ཅིག་ཏུ་གྱུར་ཏེ་མ་བདེ་མོ་ཆ་རུག་པིན། ཏེ་ནེ་ཕྱི་རྒྱལ་པ་རྐྱང་སོང་པ་སང་ལེ། ལ་དྭགས་ལ་ད་སྐྱེལ་འདྲེན་ནི་སྤེ་ར་བཏང་ན་ཊེག་སི་ཇིབ་ཊེག་སི་11 12ཅིག་ཡོང་ཅེན་ཉེ་རང་། ངའི་ཏུ་རག་ཨིན་ན་ཨལ་ཅི་ཟམ་པ་ཏེ་ཙ་ན་ལྕགས་ཟམ་མེད་པིན། ཏེ་ཀ་ཤིང་ཟམ་ཅིག་ཡོད་པིན། ཏེ་ཀ་ཇིབ་པོ་ཆ་ཅེན་རེ་རེ་རང་རེ་རེ་བིང་སྟེ་ཅིག་ཅིག་བིང་ང་ཅིག་ཏེ་སྟིང་པོ་ན་ཇིབ་དྲུག་བུག་ཅོ་གོས་ཡོད་ན་མི་མགོ་10 15ཞིག་ཡོད་ན་ཇིབ་ཅིག་ཅིག་གཉིས་ཤིག་ཡང་སྟོང་པ་ཁྱེར་ཅེན་ཅི་ཟེར་ན་ཇིབ་པོ་ལ་མ་ཚ་སྟུག་པ་ལེ། ཚ་ཟེར་ན་དུག་སྟང་དུག་ཉེ་རང་། དུག་སོ་ཏེ་ཡང་ལེ་ཇིབ་གུན་བོར་ཏེ་ཆུ་རེ་ཀ་དུག་ག་རེ་ལུང་སྤོ་ཕོག་ཅུག་སེ་གྲང་མོ་ཅོ་རུག་ཅིག་གྲང་མོ་སོ་ཨ་ཟུག་ཅིག་ལོ་ཚ་སེ་མ་ན་དུག་སྟང་དུག། སི་པེར་ཇིབ་ཊེག་སི་རྒྱབ་ན་བོར་ཅེན་ལེ། ཏེ་ནེ་ཏེ་ཅི་ཟེར་ན་ཨལ་ཅི་ཆོས་སྐོར་མཇལ་ལ་ལ་ཊུ་རིསྚ་གུན་ཚང་མ་མ་ན་སུའང་ཨལ་ཅི་ཆོས་སྐོར་མ་མཇལ་ལ་ཅིག་ཅིག་ཡང་ཆ་མི་དུག་ལོག་སེ་ལེ། ཏེ་ཨལ་ཅི་ཆོས་སྐོར་མཇལ་ཅེས་ལ་འོ་ཟུག་བ་སི་ན་ཁྱོག་ན་བ་སི་ན་ཨ་ཀ་ཇིབ་པོ་སྔན་ལ་ཁྱེར་བོར་ཅེས་ཡ་ལེ་ན་སྔན་ལ་བ་སི་པོ་སྟིང་ན་འོང་ཅེས་ཇིབ་པོ་སྔན་ལ་སོང་སྟེ་ཨལ་ཅི་ཆོས་སྐོར་མཇལ་ཏེ་ཡང་ལོག་སེ་ཟམ་པའི་ཀ་ཕི་ལོག་པའི་ཀ་བིང་སེ་རྒྱ་ལམ་པའི་ཀ་དུག་གོས་ཤེས་ཉེ་རང་། སོང་བ་སང་ཇིབ་ཊེག་སི་ཏེ་ཟ་ན་12ཤིག་ཡོང་ཅེན། ཀ་ས་ཇར་ལེ་ཆ་ལི་ཨ་ཞང་བཀྲ་ཤིས་ལེ་དགོན་པ་ཨ་བ་གྲོང་པོ་ནི་ཨ་བ་ཚེ་བརྟན་དོན་གྲུབ་ཉིན་ཁོང་ངོ་ལ་གཉིས་གཉིས་རེ་དུག་རེ་དུག་པིན་ཡ་ལེ། ཏེ་ནེ་ལྡིམ་བི་རི་ཨ་བ་དར་རྒྱས་ལེ་ཡང་ཅིག་དུག་པིན། ཏེ་ནེ་ཏེ་ཟུག་ག་12ཤིག་ཡོད་པིན་ཏན་ཏན་ལ་ལེ། ཏེ་ནེ་འོ་ཏེ་ན་འགྲུལ་ཅེན་ལེ་ད་ལྟ་སྐྱེལ་འདྲེན་པོ་ཏེ་ཡོད་མི་ལ་དྭགས་སི་ལ་དྭགས་པ་བ་སི་ཏེ་ཙ་ན་མ་ན་མེད་པིན། སྟིང་ཅིག་ན་མ་ན་བ་སི་ལ་དྭགས་པ་མ་ན་མ་འབྱོར། ཁ་ཆུལ་ན་སུ་པར་ཌི་ལགས་ཡོང་དུག་མ་རྒྱལ་ལ། ཏེ་ནེ་ཁ་ཆུལ་ན་འོ་རི་ཇིབ་ཏེ་ཟུག་ཡོང་དུག་ཡ་ལེ། ཏེ་ནེ་ཨིན་ན་རུང་ཡོད་ཌི་སི་ཨེས་པི་ཏེ་ཟུག་ཇོང་ག་ཏེ་ཟུག་རེ་ཇིབ་ཁ་ཅིག་མེ་ནེ་ལེ་ག་ར་ཤི་ནང་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ལ་ཞུ་ཅོང་ང་ཞིག་མེ་ནེ་ག་རི་ཡོང་ཅ་མེད་ཀ་ས། ཏེ་ནེ་དུག་ས་ཡ་ཞང་ལེ་དུག་ས། ས་གོ་མ་གོ་མ་ཚང་མ་སང་སྔན་ལ་ཨ་ཟུག་ད་གོ་མེ་ནི་ཌག་བང་ལེ་ནང་སར་ཀིཊ་ཧའུས་ནང་ཏེ་ནེ་ཨ་རེ་ཡོག་ག་དག་ས་ཅི་དོན་JNU ཨིན་ནོག་ཨ་ཅི་ནོག་ལེ། ཏེ་ཧོས་ཊེལ་ཡོང་ཅེན་པ་ལེ། ཏེ་འོ་སྔན་ལ་ཅབ་ཅབ་སོ་མ་སོ་མ་གྲུབ་སེ་ཨིན་པིན། ཀ་ས་ཇ་ཟེར་ཁན་བེ་ཅིག་སེ་ན་ཏེ་ནེ་ནང་ཅིག་ཞུ་ཅོང་ཡོང་ཅེན་ཏེ་འོ་ལེ་མོ་ཊེལ་ཟེར་ཅིག་ཏེ་འོ་ཊུ་རིསྚ་དུག་ས་ཅོས་ཡ་ལེ། ལེ་མོ་ཊེལ་ཟེར་ཅེན་ཀ་མན་བཱཐ་རུམ་ཨིན་ནོག། ཏེ་ནེ་ང་ཏང་མ་ལྡེ་མོ་ཚོར་པིན་ད་ཁོང་ཊུ་རིསྚ་པའང་ལྡེ་མོ་ཚོར་ཨིན་ཀྱག། ཏེ་ནེ་ཚང་མ་སང་སྔན་ལ་ད་ལ་དྭགས་སི་ཚང་མ་སང་མུ་ལ་ཟིམ་མཛད་ཁན་ཌོག་ཊར་ཨེས་ཊི་ཕུན་ཚོགས་ང་ཏང་ཡང་བཟང་པོ་པ་བཞུགས་སེ་ཨིན་ཀྱག། ཁོང་ངི་བང་ལེ་ཨིན་ན་དཀར་ཟིལ་ཐག་པ་ཡོད་པིན། ཏེ་ནེ་མེ་མེ་ཌ་ནི་ཨེལ་ལེ་ཟེར་ཀེབ་ཊེན་ཌ་ནི་ཨེལ་ལེ་ཁང་པ་ཟེར་ཁན་ནི་ཁོང་སོ་མ་སོ་མ་བང་ལེ་དུག། ཁོང་ངི་ཁང་པ་གུན་གེསྚ་ཧའུས་ཅོས་ཡ་ལེ། ཀམ་ར་བདུན་བརྒྱད་དེ་ཡོད་ཀྱག། ཏེ་15 16 ཅིག་ཆ་ཏིག་སོང་། ཏེ་ནེ་ཏེ་ན་ཙོགས་ལ་ཏེ་ནེ་ལེག་གཉིས་གསུམ་བཞི་གི་སྟིང་ན་ལ་རི་མོ་ཧོ་ཊེལ་གང་ལ་ཅན། ཏེ་ནེ་གངས་རི་ཧོ་ཊེལ། ཏེ་ནེ་ཨོ་མ་སི་ལ། ཏེ་ཟུག་གི་ཧོ་ཊེལ་ཁ་ཅིག་ཡོང་ཟེར་ལེ། ཏེ་ནེ་མ་ཏེ་ནེ་སྟིང་ནེ་ལྡེ་མོ་ལྡེ་མོ་པིག་ཨབ་ཆེན་སོང་ལེ་ཀ་ས། ཀ་ས། ད་ཏེ་ཙ་ན་ང་ཏང་ཕྱི་རྒྱལ་པ་མ་ནེ་ཡོང་མེད་ཀྱག། ང་ཏང་ཨང་རེས་པ་ཏེ་ནེ་ཏེ་ངུན་ཁྲིད་དེ་ཉེ་རང་གང་ངུན་ལ་སྐྱོད་ཙ་ན་ཏེ་ནེ་ང་ཏང་ལོ་ཀལ་མི་ངུན་ནི་ཀ་ཟུག་རི་ཨེག་ཤན་རེ་དུག་ཀ་ཟུག་རེ། ཏེ་ཙ་ན་ཏེ་ཊུ་རིསྚ་གུ་རུབ་ཙམ་ཡོང་ནང་གོ་མ་གོ་མ་ཨིན་ཀ་ནི་ཨིན་ན་ཅི་ཞིག་ཟ་སིན་ཡ་ལ་དྭགས་སུ་མ་ལྡེ་མེག་ཅི་ཞིག་ཚོར་ཏེ་ཏེ་ཟུག་པབ་ལི་སི་ཊི་རྒྱལ་ལེགས་སོང་ཏེ་དུག། ཁོང་ཚང་མ་ཀ་པི་པིན་སིལ་ཀ་མིས་ཇ་ཀེཊ་ཏེ་ནེ་ཊོ་ཝེལ་ས་བོན་ཏེ་ཟུག་ཕྲུ་གུ་གུན་ནི་ཁི་ལོ་ན་ཏེ་ཟུག་ཁུར་ཏེ་ཡོང་དུག་ག་ལེ་མ་ན་མང་པོ། ཀ་ནེ་མེད་སྐུལ་ཅིག་ག་ཆ་རུག་ཉེ་རང་སྐུལ་ལ་ཕྲུ་གུ་ཚང་མ་ཆ་རུག་མ་ན་པིན་སིལ་བཏང་དུག་ལྡིང་ལྡིང་མ་ན་ཀ་པི་བཏང་དུག། ཏེ་ནེ་ཕྱི་རྒྱལ་ལི་ཅ་ལག་གུན་གོ་མ་གོ་མ་ཐོང་ཚོད་ལ་མ་སྤུས་དག་པོ་ནང་མ་དྲག་པོ་ཐོང་ཤེས་ཨིན་ཀ་ས། ཏེ་ནེ་ཏེ་བོ་དུག་ལེ། ཏེ་བོ་ཇ་སེ་ཁོང་ཚང་མ་མི་ཚང་མ་ཕྲུ་གུ་ཏེ་ཟུག་མ་མང་པོ་ཡོང་སེ་ལྟ་ཁན་ནང་ཏེ་ཟུག་མང་པོ་ཡོང་དུག་ག་འོ་ན་ལེ། ཏེ་ནེ་ཚང་མ་སང་དྲག་པོ་ཏེ་བོ་སང་བ་རག་གི། ཏེ་ཙ་ན་ཁོང་ཏེ་ཊུ་རིསྚ་པོ་ཚང་མ་དགོན་པ་རྐྱང་རང་སྐྱོད་དོང་ལེ། དགོན་པ་ཚང་མ་མ་ན་ལྷ་བྲིས་ཚང་མ་མ་ན་གའིཌ་ཅོ་ཁན་ལ་མ་ཀག་སོང་ཅེན། མ་ན་ད་མ་ན་ཊུར་རེ་ང་ཏེ་ཐོང་སེ་ཌོ་མི་ནིག་ལེ་པེར་ཟེར་ཁན་གུན་སྐྱོད་ཅེས་ཨིན་ལེ། ཀ་བོ་ཕི་རི་ཌམ་ཨེཊ་མིཌ་ནའིཊ་འདི་ཀ་ནི་ནོག། ཏེ་ན་ཙོགས་ལ་ཨལ་ཏི་ཆོས་སྐོར་རི་ཀ་ཀི་ཏབ་ཝོ་ལུམ་གཉིས་འདི་ཡ་ཛད་ཨ་ཟུག་ཞིག་གི་ཨང་རེས་པ་རེ། ཁོང་མཚན་གུན་མི་རག་ལེ། ཏེ་གུན་རྒུན་ལངས་དུག། ཏེ་ནེ་ཏེ་གུན་ལ་ DC, SP, ཨེཌ་མི་ནི་སི་ཊྲེ་ཤན་ནི་མ་རྒུན་ལ་རིན་ཅན་ཅོས་སེ་བོར་དུག། ཌག་བང་ལེ་གུན་ལ་ཁོང་གྲ་སྒྲིག་ཅོས་སེ་ཧི་ཊིང་ནང་བོ་ཁ་རི་ནང་ཏེ་ནེ་ཞབས་ཕྱི་ཅོས་སེ་ན་ཏེ་ནེ་ང་ཏང་མེ་ཕིལ་ཨིན་ན་མིགས་ཅོ་ཟ་དུག། བག་སྟོན་ཅིག་ཡོད་ན་ཁོང་ཁྲིད་དེ་ཁྱེར་དུག། ཏེ་ནེ་ཙོགས་ལ་ཅི་མགྲོན་ཅིག་ཡོད་ན་གུན་ལ་ཌི་ནར་ཏེ་ཟུག་མ་མང་པོ་ཆེད་པིན་པ་ལེ། ཏེ་གུན་ཙ་ན་འོ་དི་ཕྱི་རྒྱལ་པ་ཨི་རུ་རི་སརཆ་ཅོ་ཁན་མ་མང་པོ་དུག་པ། ཚང་མ་སང་ཨིན་ཊྲེས་ཊིང་ཏེ་ཚོར་ར་གོ་མ་ལོ་ 10, 15འི་ན་ཀ་ང་རང་ཊུ་རི་ཛམ་ནེ་ཡོད་ཙ་ན་ལག་ལེན་ཅོ་ཙ་ན་ཀམ་སེ་ཀམ་ལ་དྭགས་སི་ཀ་ཀི་ཏབ་དྲུག་བདུན་ཅིག་བིང་ཡ་ལེ་མ་ན་ངའི་ཐུ་རག་མ་ན། མ་ནི་མིང་ཅན་མ་ན་ཨ་ཐོར་མང་པོ་ལེ། ཏེ་སྟིང་ན་དག་སང་ཏེ་ཟུག་ཅོ་ཁན་ཅིག་མ་ཐོང་མི་དུག་པ། སོང་པ་སང་ཏེ་ཀི་ཏབ་སྔོན་མ་མིང་ཅན་ཀི་ཏབ་མང་པོ་བིང་སེན་ལེ། ཏེ་ནེ་མཁས་པ་མང་མང་པོ་ལ་དྭགས་ལ་སྐྱོད་དུག། པྲོ་ཕེ་སར་རི་གུ་རུབ་མང་པོ་ཡོང་དུག། ཏེ་ནེ་སི་ནི་ཡར་སི་ཊི་ཛན་ཏེ་ཨོལ་ཨེཇ་ཧོམ་མི་ཨི་ཟུག་གུ་རུབ་མང་པོ་ཡོང་ཐོང་ཤེས་ཨིན་ལེ། ཏེ་ནེ་ཙོགས་ལ་ཨ་ཞང་ལ་ཨིན་ཏུར་ན་ཏེ་ཙ་ན་སྐྱོད་ཁན་ལི་ཌར་ས་ཅན་རིང་ག་ད་པོ་ལི་ཊི་ཀལ་ལི་ཌར་ཨིན་འགྲོ་ཡ་ཀན་ཊྲི་རེ་གི་རི་པི་རི་ཛེནཊ་ཅོ་ཁན་དུག་རེ་གི། རྒྱ་གར་པ་ད་མ་ནི་ང་ཏེ་ཟུག་ཞིག་ཡིད་ཏིག་མི་རག་གོ་ལེ། ཕྱི་རྒྱལ་པ་ང་ཏེ་འོ་ཏུ་རག་ལེ། པེ་རིས་སི་མེ་ཡར་བོ་འོ་ཏེ་ཌོ་མི་ནིག་ལེ་པེཇ་ནང་ཉམ་པོ་སྐྱོད་དུག་ཡ་ལེ། ཏེ་ནེ་ཕི་ལིམ་མི་ཨར་ཊིསཊ་མ་མང་པོ་ནོག་ཟེར་དུག་ལེ། མ་མིང་ཅན་ནི་ནོག་ཟེར་དུག། ཏེ་ནེ་ཙོགས་ལ་པེ་རིས་སི་ཀོན་སུ་ལར་མང་པོ་ཡོད་ཀག་ཟེར་དུག། ཏེ་གུ་རུབ་པོ་ནི་ཏེ་གུ་རུབ་པོ་ངས་ཧེན་ཌལ་ཅོས་པིན། ཏེ་གུ་རུབ་པོ་ཨི་ཙམ་ཁག་ཅན་དང་ཨེཌ་མི་ནི་སི་ཊྲེ་ཤན་ནི་ཕྱོགས་ནེ་ཁོང་ཨི་ཙམ་ཏེ་ཊུར་པོ་མ་ཨི་ཙམ་ཐང་པོ་ལུས་པ་ལེ། ཏེ་ནེ་ཏེ་ཀ་ངའང་མིང་ཅན་སོང་ཡ་ན་ཏེ་ང་རྒུན་ལ་མ་ན་ཨེགས་པོ་ཇར་ཊུར་ལ་ཁྱེར་ལེ་ང་ཀམ་པ་ནི་ཕྱོགས་ནེ། ཁོང་ང་ཨེཌ་མི་ནི་སི་ཊྲེ་ཤན་ནི་ཕྱོགས་ནེ་པོ་ལོ་མེཆ་ཏ་ན་དཱས། ཨེ་ནི་ཨོ་ཌི་ཊོ་རི་ཡམ་མེ་ན་ཨོ་ཌི་ཊོ་རི་ཡམ་མེ་ན་སི་ཊི་ཛན་སི་སི་ཝིག་རི་སེབ་ཤན་ཅོས་ལེ། ཅི་འོ་ཏེ་ཁོང་ང་ཏེ་ནེ་ཨ་ཟུག་ག་འོ་ཏེ་མོ་ཊེལ་ཨིན་ན་ཨོ་ཕི་ཤལ་ཌི་ནར་ཏང་ཟེར་ལེ། ཏེ་ཨོ་ཕི་ཤལ་ཌི་ནར་ང་ཨི་ཏུ་རག་ང་ཏང་སེང་གེ་ཐང་སྤོ་ན་ཊྲོཊ་ཨ་ཟུག་ག་ཉ་ཞིག་མ་ན་ཀི་ལོ་ 14 ན་ཅི་གཏོང་པའི་གི་ཟུམ་སེ་ BBC མ་ན་ནིའུས་གུན་ན་ཡོང་ཤེས་ཨིན་ལེ། ཏེ་བོ་ཁོང་ང་ཅོས་སེ་ཕུལ། ཏེ་བོ་ཅོ་ལ་མཧ་མུ་དུར་རེ་མན་ DC ཞུགས་སེ་ཁོང་ཨ་ཟུག་སི་རི་ན་གར་ན་ཀུག་མང་ག་ཅོས་ལེ། ཨི་ཙམ་དྲག་པོ་མི་མཁས་པ་མང་པོ་ལ་དྭགས་ལ་སྐྱོད་དེ་ཡ་ཏེ་ཙ་ན། ཏེ་ནེ་ཙོགས་ལ་ཡུ་ནི་ཝར་སི་ཊི་མ་ན་པྲོ་ཕེ་སར་རི་གུ་རུབ་ཏེ་ཟུག་མང་པོ་སྐྱོད་ལེ། ཡུ་ནི་ཝར་སི་ཊི་སི་ཊུ་ཌེནཊས་གུ་རུབ་ཏ་མ་ན་ཨམ་ཡོང་དུག། ཏེ་ཟུག་མ་ན་ང་ཀ་ཨེ་ཇེན་སི་ན་ངའི་ལ་ཞུས་པིན། ངས་ཧེན་ཌལ་ཅོ་ཤེས་ཨིན་ལེ་མ་ན། ཏེ་ནེ་ཚང་མ་སང་ཀག་པོ་ཏེ་ཙ་ན་གའིཌ་ཅོ་ལ་ཡོང་དུག་ཅི་ཟེར་ན་མ་ན་ཏི་སོ་མ་ན་མང་པོ་ཏང་དུག་པ། ཏེ་ནེ་ང་ཏང་བླ་མ་ཞིག་ག་ཏིད་ན་ཏེ་བོ་ཊྲན་སི་ལེཊ་ཅོ་ཨང་ཀག་པོ་ཆ་རུག་ག་ལེ། ཁོ་ཆོས་སི་ཊར་མི་ནོ་ལོ་ཇི་གུན་ང་ཏང་རྒྱུས་མེད་པ་སང་། ཨིན་ནའང་གྱཱན་དཔལ་ལྡན་ནི་ཏེ་ཙ་ན་ཕརསཊ་གའིཌ་བུག་ཅིག་ཨིང་ལིཤ་ན་མཛད་དེ་ཏེ་བོ་མ་ཕན་ཐོགས་ཆེད་པིན་ཡ་ལེ། ད་ཨི་ང་ཏང་སྐོར་ཡང་སྤང་མང་ཁ་ལེ་འཁོར་གཞུང་འཁོར་ལ་བཞུགས་ཤ་ན་ཡ་ཏེ་མན་པ་ནུབ་ར་ཏེ་ཟུག་ཡང་ཟངས་དཀར་ཏེ་ཟུག་ཨང་ཆེ་ཆེན་ཁ། ཏེ་ཟུག་བཞུགས་ཤེས་མ་ཀག་པོ་ཆ་རུག་ག་ས། མ་ཀག་པོ་ཆེད་པིན། འོ་ཏེ་ཇ་པན་ནི་གུ་རུབ་ཅིག་གི་སྐྱོད་གྲྭ་པའི་གུ་རུབ་ཅིག་ལེ། ཀའུན་ཨལ་ཅི་ཡ་ཞག་ཁ་ཅིག་བཞུགས་ཤེས་སི་གྲ་སྒྲིག་ཅོ་གོས་ང་ཏེ་ཙ་ན་ལེ། ཏེ་ཙ་ན་ཨལ་ཅི་གྲོང་པ་འོན་ཏེ་ནེ་ཟབ་ཁང་བབ་ཁང་རེ་ཨ་ཟུག་གྲ་སྒྲིག་ཅོས་སེ་ཅོས་པིན། ཏེ་ཟུག་མ་ནེ་དུག་ས་ཧོ་ཊེལ་ཏེ་ཟུག་མ་ནེ་ལོ་དྲུག་བདུན་ཅིག་སྟིང་ནེ་མ་ནེ་གྲ་སྒྲིག་མ་སོང་ལེ་ཀ་ས། ཏེ་ནེ་ཏེ་སྟིང་ནེ་ད་ཨལ་ཅི་གུན་ལ་གེསཊ་ཧའུས་ཤུ་རུ་སོང་། ཏེ་ནེ་ཙོགས་ལ་ཧི་མིས་ལ་མ་ཨ་ཟུག་གི་རེས་ཊོ་རན་གུན་མ་རྒྱལ་ལ་པིན་མ་ན། ཧི་མིས་སི་ཨ་ཟུག་ཙ་ན་ལེ་ཧི་མིས་སི་ཚི་ཤུ་ཙ་ན་ང་རང་ངའི་ཨེ་ཇེན་སི་གཅིག་པོ་ཨ་ལན་ཅིག་བས་ 16 ཡོད་པིན་ལེ། སུ་པར་ཌི་ལགས་ 16 ཊུ་རིསཊ་ཁྱོངས་སེ་པིན། ང་རང་གཅིག་པོ་ཨ་སི་རི་ན་གར་ན་ཀ་ས། ཏེ་ནེ་ཙོགས་ལ་ལེ་ཡང་ཨེ་ཇེན་སི་གུན་ནི་བ་དྲུག་བདུན་གསུམ་བཞི་ཁྱོང་ཁན་མ་ནེ་ཧི་མིས་ཚི་ཤུ་ཨ་ལེ་ཨི་ཙམ་ཨ་ཟུག་གུ་ར་ཤ་ཅན་ལེ་ཕྱི་རྒྱལ་པ་ལེ། མ་ནེ་ང་ཏང་དད་པ་དག་སྣང་ཡོད་ཁན་ལ་དྭགས་སང་དུག་ས་ཁོ་རང་ཐོབ་ཅེས་ཀག་པོ་ཆ་ཅན་ལེ་ཀ་ས། ཏེ་ཕི་ཡ་ལ་དྭགས་ལྔ་དྲུག་རེ་སྔ་ལ་ཏེ་ནེ་མ་ནེ་ཇུ་ཇུ་སེ་ཇ་ག་བོར་སེ་ཏུག་ཅོ་གོ་ཤེས་ལེ་མ་ནེ། ཅི་ཟེར་ན་ཏེ་ཙ་ན་བརྟན་པོ་ཅོ་རུག་པ། ག་ཇ་ག་ག་ཀ་ཨིན་ཏེ་མ་ནེ་ཁོ་རང་ཏེ་ཚང་མ་ཇ་ག་མ་ནེ་ཟླ་30་རི་སྔ་ལ་བུག་ཅོ་གོས་ཟེར་པིན་མ་ནེ་ལེ། ཏེ་ཙམ་རཤ་མང་པོ་ཡོད་ཀ། ཏེ་ནེ་རེས་ཊོ་རེནཊ་ནང་དོན་ཏང་ཕུལ་ཅེས་སི་ཚིར་ཀ་གུན་ལེ། ཅི་ཟེར་ན་ཨ་ཀ་ཏེ་ནེ་ཏེ་ཙ་ན་ཧི་མི་སི་ཤུ་ཏུམ་ཡར་ལ་ཨིན་ཀ་ནེ་ཟེར་སེ་ཀུར་དི་ཟུག་ཏང་ཉན་ཅན་ལེ། ཀེམ་མང་པོ་ཏང་ཏང་ཅན་ཏེ་ཙ་ན་ཀ་ས་ཀ་ས། ཏེ་ནེ་ཨི་ང་ཏང་ཟངས་དཀར་ཕྱོགས་ལ་ཏེ་ནེ་ཅ་དར་ཊེག་ཟེར་ཁན་ཅིག་དག་ས་དང་ཏེ་ནེ་པོ་པུ་ལར་ཆེ་ནེ་ལོག་པ་ཏེ་བོ་ག་ཟུག་ཅིག་ཡ་གོ་ཟུག་ཏེ་མ་མེད་པིན། ཏེ་ཙ་ན་མ་མེད་པིན། མེད་པིན་ལ་ལེ། མ་ནེ་མེད་པིན་ལེ། ཀ་ས། ཟངས་དཀར་ལ་ཆ་ཅེས་སང་མ་ནེ་ཏེ་སང་སྟིང་ཅིག་ནེ་མ་ནེ་ཤུ་རུ་མ་སོང་ལོ་15། ངས་བསམ་ན་ལོ་20་སྟིང་ནེ་མ་ནེ་ཤུ་རུ་མ་ཆ་ལེ། ཀ་ས། ཀ་ས་ཟངས་དཀར་ལ་ཆ་ཅེས་ཀ་ས་ཀ་ས། ཏེ་ནེ་ལ་དྭགས་སི་ནང་ང་ཏང་ཚང་མ་སང་ད་རྙིང་ཤོས་ཊེ་རེ་ཝལ་ཨེ་ཇེན་སི་རེ་ཀ་ཟུག་རེ་གི་ནོག་ལེ། ཚང་མ་སང་ཊེ་རེ་ཝལ་ཨེ་ཇེན་སི་རྙིང་ཤོས་པོ་ད་ངས་བསམ་པ་ན་ཨིན་ན་ཟུག་ཁ་ཆུལ་བེས་རྐྱང་ཨིན་ནོག་ལེ། ལ་དྭགས་ས་ཕ་རི་ཊུརས་མ་ཚང་མ་སང་སྔ་ལ་ཨིན་ཀ་བའི་མེ་ནེ་ཇར་རི་ལ་སུ་ངས་ཅོས་པིན་ལེ། ཏེ་ནེ་ཙོགས་ལ་ཏེ་ནེ་ཨ་གུ་དིལ་ལི་ཏེ་སྐུ་ཞབས་བཞུགས་སེ་པིན། ཏེ་ནེ་ལོ་ཀལ་ཏེ་ཙ་ན་གུཔྟ་ཡོད་པིན། ང་ཏང་ཨ་བ་གུཔྟ་ཆུ་ལེ་པིན། ཏེ་ནེ་ཙོགས་ལ་ཏེ་ནེ་ཏེ་སྟིང་ནེ་ད་ང་ཏང་རང་ཕྲུ་གུ་མང་པོའི་ང་ཟུག་ཊེ་རེ་ཝལ་ཨེ་ཇེན་སི་ཏེ་ནེ་བན་ཅིག་ནེ་ད་ང་ཁ་ཆུལ་ལ་མི་ལི་ཊན་སི་ཤུ་རུ་ཡོད་ས་ཙིག་ལེ། ཚང་མ་སང་ཊེན་སི་པོར་ཊུ་རི་ཛམ་མི་ཏེ་ནེ་ཨ་ཟུག་ཞིག་ལེ་གྱུར་བྱ་ཞིག་ཟེར་ན་ལེ། ཏེ་ས་མ་རག་གི་ཁ་ཆུལ་ལ་མི་ལི་ཊན་སི་ཆ་ཙིག་ལེ། ཊུ་རི་ཛམ་མ་ནེ་པུ་ར་ཁ་ཐུམ་སོང་ཡ་ལེ། ཆ་ཙིག་ལེ་ཁ་ཆུལ་ལི་ཊུ་རི་ཛམ་ཁ་ཐུམ་ཆ་ཙིག་ལ་དྭགས་ལང་ཆ་གོས་པ་ཁ་ཐུམ། ལ་དྭགས་སི་ཊུ་རི་ཛམ་བོ་ལེ་ཏེ་ནེ་པུ་ར་ཨ་ཟུག་ཊུ་རི་སི་ཤེད་པོ་ང་ཏང་ལ་དྭགས་ལ་ཡོང་ལེ། ཏེ་ཊེ་ཀིང་ཨིན་ན་གྱུར་སོང་། ཏེ་ཊེ་ཀིང་ཨིན་ན་ཅན་སོང་ཡ་ལེ། སོང་པ་སང་ལ་དྭགས་པའི་ཊུ་རི་ཛམ་བོ་མ་ཊེན་སི་པོར་མོཌ་ཅིག་ཀ་ན་བུད་ཚ་མ་རག་ངེ། ཁ་ཆུལ་ལི་ཨ་ཟུག་ཁ་ཆུལ་ན་རེད་ལ་ཡོང་ཅེས་སི་ཊུ་རི་ཛམ་ཀ་བོ་ཀལ་ཅར་རལ་ཊུར་ཟེར་ར་ནོག། ཏེ་མ་ཊེན་སི་པོར་ནང་ཉམ་པོ་འགྲུལ་ལེ་པིན། འགྲུལ་བའི་དཀྱིལ་ལ་པ་དུག་སྟངས་ཨ་ཙིག་ལེ། མ་ནེ་ 34,000 ན་ 4,000 ཅིག་ག་བབས་སོང་པ་ལེ། ལེ་ཡོང་ཅེས། ཏེ་སྐྱབས་ཆ་ཙིག་ལེ། མ་ན་ལི་ན་ཊེ་ཀིང་ཅོ་ཅེས། ཟངས་དཀར་ན་ཊེ་ཀིང་ཅོ་ཅེས། ལ་མ་ཡུ་རུ་ཟངས་དཀར་ཅོ་ཅེས། ཏེ་ནེ་པེལ་གམ་ན་ཟངས་དཀར་བིང་ཅེས། ཏེ་ཟུག་ཞིག་མ་ནེ་རུཊ་མང་པོ་ཞིག་བིང་སོང་ཟ་ལེ། ཏེ་ནེ་པུ་ར་ཨེཌ་ཝེན་ཅར་ཊུ་རི་སི་ན་ཨ་ཟུག་སོང་ཟ་ལེ། ཏེ་བོ་མ་ཊེན་སི་པོར་གྱུར་བྱ་ཞིག་ས་མ་རག་ངེ། ཏེ་བས་ན་ང་ཏང་ལོ་ཀལ་ཕྲུ་གུ་ནི་ཨ་ཟུག་པོ་ཁྱུད་པོ་མང་ཆ་ཡོད་ལེ། ཏེ་བོ་ཅོ་ཁན་ཕི་ལོག་པ་མ་ནེ་མེན། ཕྱི་རྒྱལ་པ་ཁ་ཅིག་གི་སར་ཝེ་ཅོས་སེ་རུཊ་མེབ་མ་མང་པོ་ཅོས་སེ་ཡོད་པིན་ཏེ་ཚག་པ་ལེ། ཏེ་ན་ཅིག་ཅིག་གི་དག་ས་ལག་རུ་ཚེ་རིང་ས་ཕྱག་ལས་མཛད་པིན། འོ་ཏེ་ཨེ་ཇེན་སི་བི་ཙམ་ཅིག་ལམ་དུག་ཊེ་ཀིང་ཅོས་སྔན་ལ་ཁྲིག་ཅོས་སེ་ཀི་ཏབ་བི་ན་བིང་ཏེ་ཡོད་པིན་ཡ་ལེ། ཏེ་ཀི་ཏབ་པོ་ཨི་ཙམ་དྲག་པོ་འགྲུལ་སེ་ཏེ་ཊེ་ཀིང་རུཊ་པོ་ཚང་མ་ཨི་ཙམ་ཊེན་སི་པོར་ལུས་ལེ། ཏེ་བི་ཀ་ལག་ལེན་ཅོ་ཁན་བོ་ལོ་ཀལ་རྐྱང་བིང་ཡ་ལེ། ཏེ་ནེ་ BA MA ཅོ་ཁན་ཕྲུ་གུ་མང་པོ་ཏེ་ཏེ་ཙ་ན་མ་ན་ལ་ཟ་མ་ཅོ་ཨིན་ན་ལ་སི་ན་སྐྱོད་དེ་ཟ་སྤ། ཏེ་ཀ་ན་ཤུ་རུ་སོང་ཀ་ས། དག་ས་ང་ཏང་གཟིགས་ན་ཏེ་ནེ་པར་རེ་ང་ཏང་མི་གྲངས་ས་སང་ང་ཏང་ལ་དྭགས་སི་མི་གྲངས་ས་སང་ཉིས་ལྡབ་སུམ་ལྡབ་ད་ཕྱིན་ཆད་ལ་ཨི་ཊུ་རི་ཛམ་ཨིན་ཌས་ཊྲི་གང་བ་ལེབ་ཅེས་མཐོང་བ་ཅང་ལ་ཀུག་སོང་། ཚ་པིག་ལྟོ་རུ་ཕ་དི་ལ་ཞིག་ཙོགས་ཤིག་མཐོང་དུག་ངས་བསམ་པས་ན། ཀ་རང་ག་ཟུག་ཞིག་ག་འགྲུལ་དགོས་ཤེས་ཟེར་ནོག་ཟེར་ཁན་ནི་ང་ཏང་རང་ཨི་ཟུག་ཞིག་ག་འགྲུལ་ར་རྒྱལ་ཟེར་ཁན་ཅིག་ག་མ་འགྲུལ་ལ་ཁོ་རང་ཐད་པ་འགྲུལ་ཏེན་ཅི་དུག་པ་ད། ཁོ་རང་མ་ནེ་དཔེ་བཏང་ན་ལེ་ 3 Idiots ཕི་ལིམ་ཅོ་སོག་ཟེར་ན་ཏེ་ཀ་ན་མ་ནེ་འཇམ་བཏང་སང་སོ་སང་ལེ། སོང་པ་སང་ཀ་བོ་ལ་དྭགས་སི་ཀལ་ཅར་ལ་ལྟ་སེ་ཡོང་པིན། ཨརཊ་ལ་ལྟ་སེ་ཡོང་པིན། མི་གུན་ནི་སི་བི་ལའི་ཟེ་ཤན་ལ་ལྟ་སེ་ཡོང་པིན། མི་གུན་ནི་ང་ཏང་ཨ་ཟུག་རིག་གཞུང་ལ་ལྟ་སེ་ཡོང་པིན། ཏེ་བོ་ཨེག་དམ་ཁ་ཐུམ་སོང་ཏེ་ན་ལེ། ད་ཏེ་བོ་ཟེར་པ་ལ་དྭགས་སི་སོཕ་ཝེར་བོ་ཨིམ་པོར་ཊེནཊ་མེད་ཁན་གྱུར་ན་ཧརཌ་ཝེར་བོ་ཅེན་ཇ་སོང་ཡ་ལེ། སོང་པ་སང་ད་དག་ས་སྤང་གོང་ག་ཟུག་ལེ་མོ་དུག། ཏེ་ན་སེན་ཌིའུན་ག་ཟུག་དྲག་པོ་དུག། ཏེ་བོའི་ཀ་སོང་ཏེ་ན་ཀལ་ཅར་ན་ཨ་ཟུག་པོ་ཏེ་ཨེས་པེཀ་པོ་ཁ་ཐུམ་སོང་ཏེ་མི་དུག་སམ་རག་ཁན་ཀ་ས། ཏེ་ནེ་ཏིང་ཇུག་པོ་ཡང་ཊུ་རི་ཛམ་ནང་རེ་ཏེ་ཡང་ཅི་མ་ནི་ལ་ཡང་ཅི་ཐུམ། ཊུ་རི་ཛམ་མི་ཀ་ག་ཟུག་ཤིག་ཡ་ཧྲུལ་ཅན་ཟེར་ཁན་བོ་ཐུགས་བསམ་མ་རྒྱས་པ་སལ་གོ་ཤེས་ཟུག་ལེ། ཏེ་བོ་ངས་བསམ་པས་ན་ཐུགས་བསམ་ ཞག་རེ་རེ་གཉིས་གཉིས་འདུག་སེ་ཡ་ཁ་ཅིག་འདུག་སེ་ཅོ་ཉན་ཅེས་མ་དཀགས་པོ་ནོག། ཡོ་མ་ཧྲན་ཏེ་མཁས་པ་མང་པོ་ཡིན་ན་ཨ་ཟུག་གི་བསམ་ཚུལ་ཁོང་ཡིན་ཅི་འདུག་ཁོང་ཡིན་ཨ་ཟུག་པོ། ག་ཟུག་ཞིག་དགོས་ཤ་ནོག་ཟེར་ཁན་ནི་ཏེ་བོ་མཛད་དགོས་ཤེས་མ་ཁག་ཅན་འདུག། ཅི་ཟེར་ན་ང་ཏང་ད་འི་ཚང་མ་ཊུ་རི་ཛམ་ཤ་ཡད་ཆེ་ན་མི་ཆ། འི་ང་ཚོར་ཅེས་ལ་ལ་དྭགས་སི་ན་ཨ་ཟུག་འདུག་ཟེར་རག་ལེ། ཊུ་རིསྚ་འདུག་ཅེས་སི་མ་རྩ་ཅར་པའི་60000འདུག་ལོ་ལེ། ང་ཚོར་ཞིག་མོལ་ལ་རག་དང་ཞིག་དང་60000ཡོད་ན་ཞག་ག་ཊུ་རིསྚ་1700ཅིག་ཅིག་ཡོང་དགོས་འདུག་པ། ང་ཏང་ཉི་མའི་ནང་1500རེ་ 1700 800རེ་མེན་ན་ཡོང་ཡང་མི་འདུག་ཆའང་མི་འདུག། སོང་པ་སང་1700དགོས་ལེ། སོང་པ་སང་ཅར་པ་ཚང་མ་ཁ་ལི་འདུག། སོང་པ་སང་ཅར་པ་བོ་མང་པོ་གྲ་སྒྲིག་པོ་མང་པོ་སྐྱོད་ཁན་བོ་ཉུང་སོང་སྟེ་མེད་ལ། ཟུག་ཞིག་སོང་པ་སང་ཅི་སོང་པ་ཆ་ཆ་རུང་ཨིན་ཝེསྚ་མེནྚ་བོ་ཚང་མ་མ་ཨིན་ཨེ་ཕེག་ཊིབ་ཅི་ཟེར་ན་ད་པྲོ་ཌག་ཊི་བི་ཊི་ཁོས་ཅི་དོན་ཐོག་ཅིག་བཏང་དགོས་ཤེས་པོ་ཏེ་བོ་བཏང་ཅེས་པོ་ས་བོན་ཙམ་ཅིག་ད་འབབ་སྟེ་ཡོད། སྟབས་སུ་ཏེ་བོ་སྨིན་ཅེས་དཀགས་པོ་ནོག་ཚང་ར། ཏེ་པེ་བསམ་པ་སལ་དགོས་ཤེས་ནོག། ཀ་ས་ཀ་ས། ཐུགས་རྗེ་ཆེ་ཨ་ཞང་ལེ། ཏེ་ནེ་ཨ་ཞང་ལེ་ཡང་ཐོང་ངོ་སོ་མོ་ལ་ཟ་ཀ་ཟུག་ཏེ་ནེ་ཨ་ཞང་ལེ་ཡང་པི་སི་ཨེལ་ལ་ཏེ་ནེ་མེ་ནེ་ཇར་རི་ཚུལ་ལ་གོ་མ་ཏེ་ནེ་སྐོར་གཡེང་ནང་འབྲེལ་ཏེ་ཕྱག་ལས་མཛད་ཁན་ཅིག་ཅིག་ཨིན་ནོག། ཏེ་ནེ་ཨ་ཞང་ལེ་མོལ་ཁན་ནང་བཞིན་གྱི་ལ་དྭགས་པོ་ཏེ་ནེ་ཊུ་རི་ཛམ་མི་ཕི་ཡ་སས་ཊེན་ལུས་ཤེས་སི་ཕི་ཡ་དག་ས་ཡང་ད་རུང་ང་ཏང་ཚང་མ་འདུག་སྟེ་བསམ་པ་བཏང་དགོས་ཤེས་ནོག། ཨ་ཞང་ལེ་མོལ་ལ་ཟ། ཏེ་ནེ་དག་ས་ཀ་ཟུག་པར་ཡང་ང་ཏང་མི་གྲངས་ས་སང་ཉིས་ལྡབ་སུམ་ལྡབ་ཡོངས་ཏེ་ཏེ་ནེ་ང་ཏང་དཀའ་ལས་ཆ་ཁན་པར་ཡང་མ་ཡོང་བ་དཀའ་ལས་ཆ་ཁན་འདུག་འདུག་སྟེ་ཚང་མ་ཀ་བསམ་པ་སལ་དགོས་ཤེས་ནོག། ཀ་ཟུག་ཨ་ཞང་ལེ་མོལ་ལ་ཟ། ང་ནང་ངེ་སྤྲོ་པ་བསོད་ནམས་ཡིན་ཅེ་ནིའུ་ཛི་ལེནཌ་ནེ།